ܫܠܡܐ ܥܠܘܟܘܢ، ܐܕܝܘܡ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܡܢ ܒܢܝܢܐ ܕܥܘܡܪܐ ܕܡܪܝ ܓܝܘܪܓܝܣ، ܓܘ ܡܕܝܢܬܐ ܕܟܪܣܢܕܪ، ܒܐܬܪܐ ܕܪܘܣܝܐ. ܐܕܝܘܡ ܝܠܗ ܝܘܡܐ ܕܚܕܒܫܒܐ، 21 ܒܝܪܚܐ ܕ2، ܘܐܚܢܢ ܐܕܝܘܡ ܙܝܘܚܐ ܝܘܚ ܝܘܡܐ ܬܒܝܠܝܐ ܠܫܢܐ ܕܝܡܐ. ܕܐܟܝ ܒܝܕܥܝܐ ܝܬܘܢ، ܐܗܐ ܝܘܡܐ ܦܝܫܐ ܝܠܗ ܪܫܝܡܐ ܘܓܘ ܟܠܗ ܬܒܝܠ، ܟܠܗ ܐܡܘ̈ܬܐ ܡܙܝܘܚܐ ܝܢܐ. ܪܒܐ ܐܢܢܩܝܐ ܝܘܡܐ ܝܠܗ، ܣܒܒ ܠܫܢܐ ܕܝܡܐ ܝܠܗ ܗܘ ܠܫܢܐ ܟܡ ܐܢܢܩܝܐ ܩܐ ܟܠܗ ܐܡܘ̈ܬܐ ܩܕ ܒܐܡܪܐ ܝܢܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܐܕܝܘܡ ܕܐܟܝ ܒܝܕܥܝܐ ܝܬܘܢ، ܒܝܕ ܐܗܐ ܡܪܥܐ ܨܘܢܐ ܩܕ ܦܝܫܐ ܝܠܗ ܦܪܝܣܐ ܓܘ ܟܠܗ ܕܘܢܝܐ، ܐܚܢܢ ܠܐ ܝܘܚ ܡܨܝܐ ܕܐܟܝ ܕܠܙܡ ܝܠܗ ܟܦܫܚ ܥܠ ܚܕܕܐ، ܥܒܕܚ ܚܘܪܙܐ، ܥܒܕܚ ܙܘܝܚܐ ܘܫܪܟܐ. ܐܝܢܐ ܡܢ ܕܐܢܝ ܝܠܘܦ̈ܐ ܕܡܕܪܫܬܐ ܕܡܕܝܢܬܐ ܕܟܪܣܢܕܪ، ܡܕܪܫܬܐ ܐܬܘܪܝܬܐ، ܩܕ ܟܠܗ ܡܘܕܥܢܐ ܠܐܟܐ ܒܐܬܝܐ ܝܢܐ ܒܝܠܦܐ ܝܢܐ ܠܫܢܐ ܕܝܡܐ، ܐܚܢܢ ܗܘܕܪܐ ܝܘܚ ܚܕ ܚܘܪܙܐ ܪܒܐ ܙܥܘܪܐ، ܘܐܕܝܐ ܒܬ ܡܚܙܚ ܠܗ ܥܠ ܐܝܩܪܐ ܕܝܘܟܘܢ، ܥܠ ܐܝܩܪܐ ܕܟܠ ܚܕ ܡܢܘܟܘܢ، ܘܥܠ ܐܝܩܪܐ ܕܐܘܡܬܢܝܘܬܐ ܕܠܫܢܐ ܕܝܡܐ. ܐܕܝܐ ܫܪܚ ܡܢ ܙܡܪܬܐ ܐܘܡܬܢܝܬܐ ܕܐܟܝ ܕܦܝܫܬܐ ܝܠܗ ܥܕܬ، ܘܡܢ ܒܬܪ ܗܕܐ ܐܢܝ ܝܠܘܦ̈ܐ ܒܢܬ̈ܐ ܒܬ ܬܢܝ ܡܫܘܚܝܬ̈ܐ ܩܐ ܟܠܘܟܘܢ. ܗܡܘܢܐ ܝܘܢ ܐܚܬܘܢ ܒܬ ܩܒܠܝܬܘܢ ܒܘܣܡܐ ܡܢ ܕܐܗܐ ܚܘܪܙܐ ܩܕ ܐܚܢܢ ܗܘܕܪܐ ܝܘܚ ܩܬܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܦܘܫܘܢ ܥܡܢ. ܐܝܢܐ ܝܠ̈ܐ ܙܥܘܪ̈ܐ ܠܐ ܕܪܝ ܠܗܘܢ ܫܠܡܐ ܥܠ ܟܠܘܟܘܢ. А ну-ка, все вместе поздороваемся. ܫܠܡܐ ܥܠܘܟܘܢ. Так, и начинаем с нашей песни, да? ܟܪܘ ܪܡܐ. ܟܪܘ ܪܡܐ، ܫܡܐ ܪܡܐ، ܘܡܬܢ ܐܬܘ ܟܠ ܫܠܡܐ ܛܒܐ، ܐܝܬ ܠܝ ܐܝܩܪܐ ܟܠ ܐܘܡܬܢ، ܟܠ ܠܫܢܐ ܛܒܐ. ܒܣܡܐ ܓܢܟܝ. ܓܪܓ. ܬܝܡܘܢ ܟܠܢ ܚܕ ܚܘܝܕܐ، ܡܪܡܚ ܐܬܐ ܕܐܬܘܪ. ܐܘܡܬܐ ܬܝܡܘܢ ܟܠܢ ܚܕ ܚܘܝܕܐ، ܡܪܡܚ ܐܬܐ ܕܓܘܒܪܬܐ. Молодец. Эмилечка? ܢܢܐ، ܢܢܐ. Громко. ܢܢܐ، ܢܢܐ، ܡܚܒܢ̈ܐ، ܟܡܐ ܬܘܢܝ̈ܬܐ ܟܐ ܬܢܝܐ ܠܝ، ܕܝܘܢܐ ܘܢܫܪܐ ܥܡ ܢܘܢܝ̈ܬܐ، ܐܪܝܐ ܘܢܡܪܐ ܘܟܡܐ ܗܝܘܬܐ. Молодец. Агнеса? Агнеса? Давай, где у нас Агнеса? Так. ܩܛܘ. ܩܛܘ. Громче. ܩܛܘ ܚܘܪܬܐ. ܚܘܪܬܐ. ܩܛܘ ܟܘܡܬܐ. ܩܛܘ ܟܘܡܬܐ. ܟܡܐ ܫܦܝܪܬܐ. ܟܡܐ ܫܦܝܪܬܐ. ܟܡܐ ܣܘܕܢܬܐ. ܟܡܐ ܣܘܕܢܬܐ. ܩܛܘ ܕܒܝܩ ܠܗ ܣܘܕܪܐ ܕܝܡܝ. ܩܛܘ ܕܝܡܝ ܩܡ ܩܪܝܢܐ. ܩܡ ܩܪܝܢܐ. ܐܬܝܐ ܥܡܝ. ܐܬܝܐ ܥܡܝ. ܒܣܡܐ ܓܢܟܝ. ܠܝܙܐ. ܡܝܠܗ ܝܘܡܐ ܬܪܝ ܙܘܢ̈ܐ، ܚܪܐ ܘܩܘܡܐ ܕܡܝ ܚܪܘܢܐ. ܠܒܫܚ. ܠܒܫܚ ܠܒܫܬܐ ܦܪܝܫܬܐ ܕܠܝܠܐ، ܨܠܚ ܨܠܘܬܐ ܘܕܡܟܚ ܒܠܝܠܐ. ܒܣܡܐ ܓܢܟܝ. ܥܝܕܘ. ܥܝܕܘ ܦܠܚ. ܥܝܕܘ. ܚܕ ܥܪܘܩܐ ܘܚܕ ܒܣܡܟܐ. ܐܝܬ ܠܗ ܣܪܓܐ ܠܚܨܐ ܣܦܝܢܐ، ܣܡܘܩܐ ܒܪܢܓܐ ܟܡܐ ܫܦܝܪܐ. ܒܣܡܐ ܓܢܟܝ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܕܚܙܐ ܠܘܟܘܢ، ܐܢܝ ܝܠܘܦ̈ܐ ܙܥܘܪ̈ܐ، ܐܢܝ ܟܡ ܙܥܘܪ̈ܐ ܩܕ ܒܢܚܦܐ ܗܘܘ، ܐܡܪܝ ܗܘܘ ܠܗܘܢ ܡܫܘܚܝܬ̈ܐ ܘܗܝܘܪܢ ܗܘܐ ܩܬܝܗܝ ܐܗܐ ܚܘܪܙܐ ܐܕܝܘܡ، ܐܡܝ ܡܘܕܠܗ ܗܘܕܪܢ ܩܐ ܢܛܪܬܐ ܕܠܫܢܐ ܕܝܡܐ. ܡܠܦܘܢ ܠܗܘܢ ܝܠ̈ܐ ܙܥܘܪ̈ܘܟܘܢ ܝܕܥܝ ܠܫܢܐ، ܡܣܒܒ ܠܫܢܐ ܕܝܡܐ ܝܠܗ ܠܫܢܐ ܟܡ ܐܢܢܩܝܐ ܩܐ ܟܠ ܒܪܢܫܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܗܘܐ ܒܪܝܟܐ ܐܗܐ ܝܘܡܐ ܥܠ ܟܠ ܚܕ ܡܢܘܟܘܢ. ܗܡܘܢܐ ܝܘܚ ܩܘܒܠ ܠܘܟܘܢ ܒܘܣܡܐ ܡܢ ܕܐܢܝ ܝܠ̈ܐ ܘܒܢܬ̈ܐ ܕܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܘܗܡܘܢܐ ܝܘܚ ܩܘܪܒܐ ܥܕܢܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܐܝܢܐ ܐܕܝܐ ܦܘܫܘܢ ܒܫܠܡܐ ܗܠ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܝܢܐ. ܗܘܝܬܘܢ ܪܒܐ ܒܣܝܡ̈ܐ.